ܚܝܐ ܟܪܟܘܟ. ܝܕܥܬ ܐܢܝ ܕܒܓܕܕ ܪܒܐ ܝܕܚܠܝ ܒܝܢ. ܠܐ ܝܢܐ ܒܝܕܥܝܐ ܐܚܢܢ ܡܘܕܝ ܓܢܒܪ̈ܐ ܐܢܫ̈ܐ ܦܠܝܛܐ ܝܢܐ ܡܢ ܟܪܟܘܟ. ܒܠܐ ܠܐ ܝܠܗ ܒܚܝܠܐ. ܐܝܬܠܝ ܗܝܒܝ ܡܚܒܝܬܘܢ ܝܠܗ ܗܘܐ، ܩܕܡ ܬܪܝ ܝܘܡܢ̈ܐ ܟܬܝܒܬܐ ܚܬܝ ܐܡܝܪܗ ܒܟܠ ܡܢܕܝ ܟܬܝܒܬܐ ܝܘܬ، ܒܘܬ ܟܪܟܘܟ ܠܐ ܝܘܬ ܟܬܝܒܬܐ. ܐܚܪ ܟܪܟܘܟ ܟܠܗ ܟܬܝܒܐ ܝܢܐ ܒܣܘ، ܐܝܢܐ ܓܠܝܓܐ ܐܝܟ ܚܕ ܐܠܡܣ. Okay، ܫܡܐ ܕܐܝܐ ܡܫܘܚܬܐ ܝܠܗ ܟܪܟܘܟ ܚܠܝܬܝ. ܡܘܚܢܝܬܢ ܡܢܟܝ ܝܐ ܟܪܟܘܟ ܡܕܝܢܬܝ، ܫܩܠܬܝ ܬܡܣܘܪܘܬܝ ܘܓܘ ܥܦܪܟܝ ܙܪܥܬܝ. ܩܡ ܓܘܕܐ ܕܒܝܬܢ ܫܒܝܩ ܠܝ ܠܛܠܢܝܬܝ، ܕܒܠܟܐ ܕܚܕ ܝܘܡܐ ܕܥܪܢ ܩܘܢܓܝܬܝ. ܬܘܬܢ ܒܬܚܪܐ ܠܝܘܡܢ̈ܐ ܥܒܝܪ̈ܐ، ܟܡܐ ܝܗܘܘ ܐܢ ܒܢܘܢ̈ܟܝ ܒܥܘܕܠܐ ܐܣܝܪ̈ܐ. ܠܝܬ ܗܘܐ ܕܡܫܟܚܬ ܗܘܐ ܬܪܝ ܡܢܝܗܝ ܟܝܪ̈ܐ، ܣܒܒ ܠܒܐ ܕܝܠܟܝ ܐܘܡܬܐ ܗܘܐ ܟܬܝܪܐ. ܕܥܪܝ ܒܬܚܡܢܬܝ ܠܩܠܐ ܒܫܡܥܝܐ، ܓܘܢܩܢ ܘܚܡܬܢ ܡܪܚܩܐ ܒܐܬܝܐ. ܡܢ ܒܝܬ ܨܡܚܐ ܕܐܬܘܪ ܗܘ ܐܬܠܝܛܝܐ، ܚܕܟܡܐ ܛܒܘܠܐ ܘܚܕܟܡܐ ܒܚܙܝܐ. ܟܠܗ ܗܝ ܟܪܟܘܟ ܬܡܐ ܓܡܥܐ ܗܘܐ، ܩܕ ܓܘܬܐ ܕܐܩܠܐ ܐܝܢ ܦܪܓܐ ܗܘܐ. ܡܠܝܘܙܐ ܕܡܛܐ ܟܠ ܓܘܢܩܐ ܘܣܒܐ، ܡܐܠܡܣ ܘܥܪܦܐ ܘܐܒܪܗܝܡ ܗܘܐ. ܠܪܫܐ ܕܥܠܘܠܐ ܫܪܝܐ ܒܠܗܝܐ، ܘܓܘܢܩܐ ܡܩܡ ܒܢܬ̈ܐ ܪܚܫܐ ܘܒܐܬܝܐ. ܘܫܒܒܐ ܒܪ ܓܘܕܐ ܩܠܐ ܒܕܪܝܐ، ܕܦܩܕܝ ܠܟܘܬܪܐ ܩܬܗ ܒܩܪܝܐ. ܡܕܪܫܬܝ ܚܠܝܬܐ ܕܐܬܘܪ̈ܝܐ، ܟܡܐ ܡܘܚܢܝܬܐ ܝܘܢ ܕܐܢܝ ܐܣܟܘܠܝ̈ܐ. ܠܝܦ ܠܢ ܠܫܢܢ ܘܦܝܫ ܠܢ ܩܕܡܝ̈ܐ، ܚܕ ܛܘܦܣܐ ܗܘܐ ܠܢ ܠܟܠܗ ܣܘܪ̈ܝܝܐ. ܨܠܡܘܢܐ ܠܦܬܐ ܕܚܕܟܡܐ ܦܪ̈ܨܘܦܐ، ܡܘܪܐ ܠܗܘܢ ܚܝܝܗܝ ܩܬܢ ܡܠܘܦܐ. ܬܚܡܢܬܢ ܝܘܡܐ ܠܝܘܡܐ ܫܚܠܘܦܐ، ܒܢܣܝܢܐ ܕܐܘܡܬܢ ܗܘܚ ܚܠܘܦܐ. ܟܡܐ ܝܗܘܘ ܓܢܒܪ̈ܐ ܐܢ ܐܒܗ̈ܬܢ، ܒܢܝܐ ܠܗܘܢ ܐܗܐ ܡܕܪܫܬܐ ܩܬܢ. ܓܪܘܣ ܠܗܘܢ ܓܘܗ ܐܢ ܒܢܘܢ̈ܢ ܘܒܢܬ̈ܢ، ܘܐܕܝܘܡ ܒܝܘܠܦܢܐ ܡܚܘܪܐ ܦܬܢ. ܐܟ ܟܪܟܘܟ ܡܕܝܢܬܝ، ܩܡܘ ܝܘܬ ܚܠܝܬܐ؟ ܐܦܢ ܣܘܪܬܐ ܝܘܬ ܒܪܡܘܬܐ ܚܕܝܬܐ، ܓܘ ܣܦܪܝܘܬܐ ܩܕܡܝܬܐ ܕܗܘܝܬܐ، ܚܦܝܪܬܐ ܝܘܬ ܫܡܟܝ ܠܓܪܓܐ ܕܬܫܥܝܬܐ. ܕܟܪܢ ܠܫܬܘܬܐ ܕܪܫܐ ܕܫܢܬܐ، ܗܡܫܐ ܡܫܘܦܪܐ ܘܡܢ ܣܩܠܐ ܡܠܝܬܐ. ܟܠ ܢܩܒܬܘܬܐ ܓܘ ܚܕܐ ܩܘܢܓܝܬܐ، ܒܣܦܪܐ ܕܗܘܝܐ ܥܠ ܒܝܡܐ ܩܪܝܬܐ. ܬܚܪܘܢܝܟܝ ܟܪܟܘܟ ܠܐ ܐܬܝ ܦܪܩܐ، ܟܡܐ ܕܐܬܘܢ ܘܟܬܒܢ ܥܠ ܕܐܗܐ ܘܪܩܐ. ܐܦܢ ܕܟܐ ܓܪܒܢ ܕܟܪܟܝ ܒܥܪܩܐ، ܟܐ ܚܙܝܢ ܪܘܚܝ ܥܠ ܛܘܪܟܝ ܣܝܩܐ. ܦܠܝܛ ܠܝ ܡܢ ܒܝܬܝ ܘܒܟܐ ܠܝ ܕܠܐ ܬܝܡܐ، ܫܒܝܩܐ ܠܝ ܪܘܚܝ ܪܦܪܘܦܐ ܬܡܐ. ܐܝܡܢ ܟܐ ܒܩܪܝ ܠܝ ܠܡܘܕܝ ܫܡܐ ܕܪܫܡܐ، ܟܐ ܐܡܪܢ ܥܠ ܟܪܟܘܟ ܚܕ ܪܫܐ ܪܡܐ. ܒܣܝܡܐ ܪܒܐ. ܐܠܗܐ ܢܛܪ ܠܘܟܘܢ ܟܠܘܟܘܢ. ܒܣܡܐ ܓܢܟܝ. ܗܘܝ ܒܣܝܡܬܐ ܪܒܐ، ܪܒܝ ܡܪܝܢܐ. ܘܐܘ.